መርሐባ ብኩም ወደለ ዲብ ሀሌኩም ቀድረ ሰላመትና ከበቶ ሓይሳም ወሓይሳት መታቅብለት እብ ወክድ ስቱድዮና ክል ሕሳ ሰማን ገብእ ሰበት ሀለ ናይላ ሰዓት አክባር እግል ቀድምኩም ቱ። ሰልፍ ለዐበይ ርእስ ለአክባር እቡ ግነስተብዴ። መሕበር ወጠን አዋልድ አንሳት ኤሪትርያ ተቅይም ወዳ። ዲብ ምዴርየት ግንዳዕ ሕርያን መስኡሊን እዳረት ደዋይሕ ሰርገላ። ዲበ ባጼዕ መሻረከት ደረሰ ዐቦት ክምሰል ሰጀለት ተአመረ። ዲበ ካሜሩን ዐዚግ ደረሰ ክምሰል ሳደፈ ሸረሐ። አሜሪካ ለለአትካሕድ ሰፍሐት ደቢእ ክመ ሌት ተአመረ። ዲብ ኢንዶኔዝያ 189 አንፋር እብ ብቆት ጥያረት ክምሰል ሞተው ሸረሐ። ዲብ ተፋሲሉ እግል ንትዓዴ፣ መሕበር ወጠን አዋልድ አንሳት ኤሪትርያ፣ ፈዛዐት አዋልድ አንሳት እግል ወቀሎት ለወድዮ ካድም ዲብ ዐቦት እጅትማዕያት፣ ዓፍየት ወእቅትሳድ ዶር ዐቢ ክምሰል ወደ ሸረሐ። እተ መክተብ መርከዚ ለመሕበር መስኡል ክደማት እቅትሳድ አሰይድ አስመሮም ጎይቶም እተ ሀበዩ ተውዴሕ፣ እት ረይም ብሩር ለገብእ ዳፍዖት ዐዋዲ ዴራይ ወለአልዐዴ ሕማማት ለከስስ ደርስ ሐቀን እግል ለአክዳ ክምሰል ሰደየን አመርዳ። አትካራም ተዕሊም ምን እግል ደመታክል አንሰይት ክምሰልቱ እንደ ሐበረ ሄኒ፣ መሕበር መጦር ወቀሎት ፈዛዐት እብ ሰደይት እቅትሳድ መናበረተን እግል አስነዮት ዲብ አቅሊም ብኑክ ቃርያት እንደ ከወነ፣ እግል ዝያድ 14,000 አንሳት ሰልፈት ሐድ 47 ሚልዮን ናቅፋ ክምሰል ሀበ አከደ። መሕበር እት ኩሉ አቃሊም እት ምግበይት ወካልኢት ደረጀት ምነት ፋገረያ ናይ ኩሉ ዕምር ወጅንስ 35 ሐሽምት እንደ ከወነ፣ እሸነኮት ዐዋዲ ዴራይ ህዳይ ስነት አዳም ለኢባጽሐ ወለለዐዴ ሕማማት ፈዛዐት ክምሰል ወቀለ ወደሐ። እብ ፈድላ ምስል ሽርከት ለገብአ ጅህድ ዲብ ሰነት 1995 ዝያደ 95 ምን ምእት ለዐለ ክሽቦ አዋልድ አንሳት፣ እት ሰነት 2010 ዲብ 33 እት ምን ተሐት 5 ሰነት ሄኒ እት 12 ምን ምእት ክምሰል ናቅሰ ወደሐ። ምን መክተብ መርከዚ ለትረከበት ሐብሬ ሄኒ፣ እትሊ ወክድ እሊ ክሽቦ አዋልድ አንሳት ዲብ ለደህረት ደረጀት ዋደቅ ክም ሀላ ተአመረ። እት 17 እዳረት ደዋይሕ ምዴርየት ግንዳዕ ዋቀ ሸቅሎም ለአትመመው መስኡሊን ደዋይሕ መመቅርሐት ሸቅል እግል በደሎት ሕርያን ሰርገላ። ሙዲር ምዴርየት ግንዳዕ አሰይድ ዑመር የሕያ ሐጂ እተ ሀበየ ሐብሬ፣ ለሕርያን ዲብ እዳራት ደዋይሕ ማይ ሓባር፣ ለዓይተን፣ ነፋሲት፣ አንበትከላ፣ ግንዳዕ ወደንጎሎ ክምሰል ሰርገላ፣ ውተ ታርፋ ክምሰል ለአተላላ አተመረ። ለእስክ እለ እት ካድም ለጸንሐው መስኡሊን እንደ ሐመደ ሄኒ ሐደይስ አሰሮም እግል ልትለው አትፋቀዳ። ለሐደይስ ሕሩያም እብ እንክሮም አማነት አክራ ሸዐብ እግል ልክደሞ ክምሰልቶም ሐቆ ለአከደው፣ መዓወነቶም ሸዐብ ምስለ እዳረት እግል ኢትትፈንተዮም አትፋቀደው። እት ምዴርየት ባጼዕ መሻረከት ደረሰ ዲብ ክሉ ደረጃት ተዐቤ ክምሰል ህሌት መስኡል መክተብ ተዕሊም ለምዴርየት ምደርስ እስማዒል ሳሌሕ ሐበረ። ዲብ ዮም 5 ኖቨምበር እተ ቀደመዩ ተቅሪር ምደርስ እስማዒል፣ ለዐቦት ምስል ናይ ደዓም እት ልትርኤ ዲብ እብትዳእየት እብ 3.2፣ ዲብ ምግበይት እብ 4.3፣ ዲብ ካልኢት ደረጀት ሄኒ እብ 9.1 ምን ምእት ክምሰል ዐባ፣ እግል ዝያድ ፍገሪት ሄኒ ዕላቀት ሱልስየት መደርሲን ዋልዴን ወደረሰ እግል ትትወቀል አትፋቀዳ ወተረት ዋልዴን እግል ትዕቤ ሄኒ ተሐሰባ። እብ ደረጀት ምዴርየት እት እምተሓን ወጠኒ ዲብ ሳምናይ ፈስል 3.1 ምን ምእት ዐቦት ክምሰል አርአ 12 ክፋል ላኪን እብ 6.7 ምን ምእት ክም ናቅሰ ሸረሐ። መሽተረከት እተ ወደው ህድግ መጦር ዐቦት መሻረከት በቃዐት ተዕሊም እግል አተረዶት ተእሂል መደርሲን እግል ልዕቤ መሻረከት ዋልዴን እግል ትዕቤ አብደዮት ቅዌት እግል አተላሌ ወነዋዲ ደረሰ እግል ልዕቤ ረአይ ቀደመው። እት ምዴርየት ባጼዕ ምን ረውደት እስክ ካልአይት ደረጀት 26 መዳርስ ክልኤ ናይ ምሴ ወስስ ንቃጥ ተዕሊም ሀለያ። ሸቃላ ዲብ አትሐደሮት ቀርያን ክምሰልሁመ ዲብ ቀበት ገቢል ለልትርኤ መሻክል እጅትማዒ እንዴ ደርሰው መዋጥኒን መትናፍዖት አርዛቆም እግል ልግብኦ እግል ልሽቀው መስኡል መክተብ ውዛረት ዐመል ወረዓየት እጅትማዕየት ምዴርየት ዔለበርዕድ አሰይድ ተስፈ ገርጊሽ ሰእሌ አትፋቀዳ። እተ አግደ ታክያት ናይላ ውዛረት ላቶም ሸቃላ አትሐደሮት ቃርያት ክምሰልሁመ ሰብ ሽርከት ለሐድረው እቱ እት ኤደን ለገብአ ተቅይም፣ ሕጉዛም እብ ዓመት ምስኩናም እብ ፍንቲት መትናፍዐት ለአርዛቅ እግል ልግብኡ ዶር ሸቃላ አትሐደሮት ቃርያት እግል ልዕቤ መትፋቀድ ቀደመ። እትላ ሰነት እለ እግል ምስኩናም ወራዕየት ምስኩናም 580 ምን ምእት እልፍ ናቅፋ ለከለፈ 29 ካሮ ክምሰል ወዝዐ፣ ክምሰልሁመ ማጽዔንመ እግል ልግበእ እግሎም በርናምጅ ክም ሀለ ሸረሐ። እምበል እሊ፣ 927 ዓይለት ሸሃዳ ደበስ ክምሰል ነስአው ወሰደይት ማዕያ ክምሰል ገብአት እግሎም፣ ሕጉዛም ምሔርበት ምስኩናም ሐርብ ታምም ክደማት ወሰደይት ክምሰል ረክበው፣ ሕጉዛም ደረሳ ሰደይት ተዕሊም ክምሰል ረክበው ሄኒ እብ ድግማን ወደሐ። እግል ምስኩናም ውብ አንሳት ለልትሰየራ ዓይላት ለትገብእ ሰደይት ማያ እግል ትጽበጥ ገብእ ለሀላ ካድም ለልአትናይት ክምሰልቱ እብ ሸክል ሐርስ ሀረሞ ወአከቦት እተይ ለገብእ ከይወ ሄኒ ዝያድ እግል ልትከደም እግሉ ክምሰልቱ መትፋቀዲ ቀደማ። እት ደንጎባ መሽተረከት ደሐን እጅትማዕየት መዋጥኒን እግል ትትቀደም፣ ጅህድ ሹርከት እግል ትትወቀል ወሸቃለ አትሐደሮት ቃርያት ተእሂል እግል ልትሀየብ ላከው። እት ምዴርየት መንደፈራ እብ መዓወነት ውዛረት ዓፍየት፣ እዳረት ለምዴርየት ወብዕዳም ጀሀት ሽርከት፣ እግል 123 እማት ናይ 10 አምዕል ተእሂል ዳፍዖት ሕማማት ወደማን ዓፍየት ዓኢላት ተህያባ። ለእብ ምኤምረት ዓፍየት ተህያባ ተእሂል ሰበብ ወመደረት ክምሰልሁመ አግቡይ ዳፍዖት HIV ኤድስ ወብዕድ እብ ጅማዕ ለልዓዴ ሕማማት ዳሐን እም ወጅና፣ ቀደም ወግረ ወሊድ እግል ልግበእ ለወጅቦ መትደጋግ ወመታብዐት ክምሰልሁመ አህምየት ነዳፈት ድዋር እት ደማን ዓፍየት ዓኢላት ለረከዛቱ። ምነ መነዘመት ናይላ ተእሂል ሲስተር ምሕረት ሐጎስ እተ አስማተ ከሊመት፣ እምር ምጅተማዕ ዲብ መጃል ዓፍየት ወወቀሎት እግል ሕኩመት አውመ መአሰሳት ዓፍየት ለከስስ ክምሰል ኢኮን እንደ አሸረት፣ ለተእሂል ነሰው ብዕዳም እግል ለአፍዝዕዎ ሰእየተ ሸርሐት። ለደረሰ እብ እንክረን ታዕብያት ወተእሂል ፈዛዐት ገቢል ዲብ ወቀሎት ዶር ሰበት ቡ ዝያድ እግል ለአተላሌ ትፋነያ። ሐይሳም መተቅብለት ሐቆላ መትዐደይት አክባር ካርጅ። አክባር ካርጅ። ዲብ መዲነት ፓማይንዳ ቅብለት ምውዳቅ ጸሓይ ካሜሩን ምና ለልትረከብ ቦርዲን ዝያድ 80 ደረሰ ሀውየቶም እበ ኢተአመረት መሳልሒን ክምሰል ተዐዘገው ዔማታት አክባር አከደያ። ዴሽላ ዐድ ለምን 10 እስክ 14 ለዕምሮም ዕጉዛም ደረሰ እግል አተቀት ወምነ ዐድ ሕርየቶም እግል ልርከቦ ለሳልሐው ቀሪሞም እግል ጽብጠት ከድሞ ክም ሀለውመ ሸረሐ። ሜርሐት ደያናት ካሜሩን እብ እንክሮም ምስላ መሳልሒን እንደ ትዋጀሀው ለደረሰ እግል ለአጥቆ ከድሞ ክምሰል ሀለው ሸረሐ። ህግያ እንግሊዝ ለልትሃገው ክፋል ስካን ካሜሩን እግል ለሐርሮ ክምሰል ናድሎ ለሸርሖ መሳልሒን፣ ድድ ህግያ ፈረንሳ ለገብእ ተዕሊም ደዓያት ክምሰል ወዱ እግሉ ልትአመር። ሐንተ እስትዕማር ለዐለት ካሜሩን ሐቆ ካቲመ ካልኣይ ሐርብ እዲነ፣ 80 ምን ምእት ምን አርዳ ሐንተ ፈረንሳ ለተርፈ 20 ምን ምእት ሐንተ ብሪጣንያ ክምሰልተ እሊ ካፈሎት ሄኒ፣ ሰላም ለዐድ ለሐምርግ ክምሰል ሀላ ልትቀየም። ለለትካሒስ ሰፍሐት ቅወት ካርጅ ሕርያን አሜሪካ እግል ለሐምርጎ ከድሞ ክምሰል ሀለው ሰብ ሰልጠት አሜሪካ ለለተዓግቦ እቱ ለሀለው እዋን፣ ሸሪካት እትሳላት እጅትማዒ በህለት ፌስቡክ ሸክ ለወዴት እቱ ሰፍሐት ደቢእ ክምሰል ህሌት ወእግል ትትጀመል በርናምጅ ክምሰል በ አትአመረት። እስክ እላ መሻቀይ ናይለ ቅዋት ካርጅ ላቱ 115 ሰፍሐት ዲብ ፌስቡክ ወኢንስታግራም ክምሰል ደብአ አምን አሜሪካ ሸረው። ለሰፍሐት ምስል መአሰሳት ጀሳሰት ሩስያ ዕላቀት ክምሰል ቡ ለሸከከቶ ለአሸረት ፌስቡክ፣ መርመራ ገብእ ክም ሀላመ ለምስዳር አህምየት ክምሰል በ አከደው። ሩስያ ወቻይና ዲብ 6 ኖቨምበር ለገብእ ሕርያን አሜሪካ መትአታታይ ሐቆመ ወደያ፣ በሊስ ትሩድ ክምሰል ልትሀየበን ለአሸረ ርኢስ ዶናልድ ትራምፕ፣ ምስዳር ፌስቡክ አማነ ሐቆመ ሰብተት፣ ፍንጌ አሜሪካ ወለ ድወል ፍንጌር ክምሰል ከልቅ ምኤምረት ሸረሖ። ሰበብ ወዲቅ ጥያረት ልጅነት ወጠኒ መንገፎ መዋሰላት ጀው ኢንዶኔዝያ፣ እተ ሐልፈ ሳምን እተ በሐር ለወድቀት ወ189 ነፈር ለሞተው፣ እትሊ ወክድ እሊ ተሕቂቃት ገብእ እተ ክምሰል ሀላ ሸረሐ። ለልጅነት ዲብ ዮም 5 ኖቨምበር እተ አፍገረቶ ሸሬሕ፣ ብላክ ቡክ በህለት ዲበ ሰንዱቅ ጸሊም ናይለ ጥያረት እበ ገብአ መርመራታት ለመሻክል ክምሰል ተአመረ አትአመረት። ለጥያረት ቀደምለ ብቆት እተ ለወዴቱ አርበዕ ሰፈር መቃየሲ ሸፋግ ከርብ ክምሰል ዐላ ወዝያድ መርመራ ክምሰል ለአትሐዜ ለጥያረት ሐዳስ ወደዓም ለአንበተ ሰበት ተ ሄኒ ለእግደ ሰበብ ላኪን ክቡት ክምሰል ኢኮን አሸረው። እተ ሐልፈ ሳምን ዲብ በሐር ለወድቀት ወ189 አንፋር ለቀትለት ጥያረት ክጡጥ ጀው ሊያን መሻክል ፈኒ ክምሰል ዐለት ሄኒ እብ ድግማን ልትአከድ። ሓይሳም መተቅብለት ናይላ ሰዓት አክባር እትለ ታምም ሀላ። ምስለ ተሌ በርናምጃት ምሴት ኬር ወበርከት።